ሰኒ ማስያም ሓይሳም ወሓይሳት መጣብለትና፣ እግላ ሰዓት ላለዳላ ኣኽባር ከመትዓቱ ኻርጅ ቀደምኩም ሰልፍ ኣርእስ ኣኽባር። ኩልየት ሕክምና ወዕሉም ዓፍየት ኦሮታ ድራሰት ሓቆ መድሓራት ኣንበተት። እት እቅሊም ግብለት በሐር ቀያሕ 8 ማርስ እብ ነያረት ዘከረት። ወጠንያይ እምትሓን ካልኣይት ደረጀት ምን ዮም 13 እስከ 18 ማርስ እግል ልትሃየብ ቱ። ዲብ ኮንጎ እበ ጀረ ህጁም አርበዓ መደኒን ቀተለው። አውስትራልያ ምን አሜሪካ ሳብማሪናት እግል ትዛቤ ቱ። ቱርክያ ወኢራን እት ኩሉ መጃላት ዕላቀተን እግል ለአዚዳ አተፈቀያ። ተፋሲል አኽባር። ኩልየት ሕክምና ዕሉም ዓፍየት ኦሮታ ምስል መአሰሰት ፍሬድ ሆሎውስ ብመትዓዋን ኣብ ሕክምና ዕንታት ድራሰት ሓቆ መድሓራት ኣንበተት። ዮም 29 ማርስ እት ሆቴል አስመራ ፓላስ እተለገበት መናሰበት ረስምየት ሙዲር ተንፊዝየት ወጠንያይ መዓሀድ መአሰሳት ተዕሊም ወብሑስ ውቁል ዶክተር ሀይለ ምሕጹን፣ ወኪል ውዛረት ዓፍየት፣ ወካይል መአሰሳት ፍሬድ ሆሎውስ፣ ነፈር ቦርድ መሽሩዕ ካታራክት ሂማላያ፣ ዓሚድ ኩልየት ወብዕዳም ዓዙመት ለገበት እሎም ሓድራም ዐለው። ዓሚድ ኩልየት ሕክምና ወዕሉም ዓፍየት ኦሮታ ፕሮፌሰር የማነ ስዩም እተ አስመዐ ከሊመት፣ ቀደም እላ እታ ኩልየት ስስ ናይ ሓቆ መድሓራት በርናምጅ ተዕሊም ክምሰል ልትሃየብ ዐላ፣ ለአዘ ውሱክ ወእንቡት ሀላ ተዕሊም ሄኒ እተ መጃል በቃዓት ለቦም ሰብ ምህነት እንደ ፈረው፣ እት ዐድና ለልትረ መሻክል ዕንታት እት ዳፍዖት ዶር ዐቢ ክምሰል ለሀሎ እግሉ ሰእየቱ ሸርሐ። እት መአሰሰት ፍሬድ ሆሎውስ ሜዲካል ዳይሬክተር ዶክተር አንድሩ ካሴልስ ብራውን ብተረቱ፣ ለመአሰሰት ምስል ኤርትርያ እግል ስኒን ብዙሕ ዕላቀት ተዓውን ክምሰል ጸንሐ እግላ፣ ወእግል ተአደቅቡ ልትሸቀ ክምሰል ሀላ፣ እት በርናምጅ ሓቆ ለመድሐራት መሻክል ዕንታት እግል ባልሖት ምህም ክምሰልቱ ሐበራ። ሓቆ ናይ መድሐራት በክት ተዕሊም ምነ ረክበው፣ ዶክተር ሰናይት ብርሃነ እተ በርናምጅ ለሻርኮ ደረሰ ለፈግረ ሽሩጣት እንደ አትመመው ክምሰል ተሐረው እቱ ወደሐት። እት ዐቦት ሕክምና ዶሩ እብ ቀሎ-ቀሎ ክምሰል ኢልትረኤ አፍሀመት። እሊ ክእነ እት ሀላ ክምሰል ክፋል ናይላ መናሰበት እስትንቡረት እት እስብዳልየት ብርሃን ዓይኒ ዝያረት ገብአት። ኩልየት ሕክምና ወዕሉም ዓፍየት ኦሮታ እብ ደረጀት ዶክቶራ አወላይ ዲግሪ ወዲፕሎም እብ ሸርሕ ወፍዕል ለተለ ድራሰት ርትብት ለተሀይብ ዲብ ገብእ፣ እብ መቅደረት ከርስ እት መጃላት ሕክምና ነርስ፣ ሕክምና ጀኒት፣ ዐመልየት ሕክምና ርሕም ወውላደት ወብዕድ እቱ ሓቆ መድሐራት ድራሰት ዲብ ተሀይብ ጻንሐት ተ። 8 ማርስ እድንያይት አምዕል አዋልድ አንሳት ኤርትርያይት ትጋብህ ወተአደምዕ ትሸቄ ወተአለምዕ እት ሐንቴ ለትብል ስቅራት እብ ደረጀት እቅሊም ግብለት በሐር ቀያሕ እት ዐሰብ ቃዐት ባሌንኮማ እብ ነያረት ዘከረት። እተ እሕትፋል ሓክም እቅሊም ሰፊር መሐመድ ስዒድ መንታይ ወቃእድ ቃዕደት ምፍጋር ጸሓይ ብሪጋደር ጀነራል አብርሃም ዐንዶም ለልትረከቦ እቶም ሰብ ሰልጠት ሕኩመት ክምሰልሁመ ስካን ሰለስ እዳራት ደዋይሕ ለመዲነት ሓድራም ዐለው። መስኡለት መሕበር ወጠን አዋልድ አንሳት ኤርትርያ እቅሊም ግብለት በሐር ቀያሕ አሰይደ ሳዕድያ እብራሂም እተ አስመዐተ ከሊመት፣ ናይ ዮም ዓመት 8 ማርስ እብ ፍንቱይ ታእሪካይ ምዕራፍ ትዘከር ክምሰል ህሌት ዲብ ሸርሕ፣ አዋልድ አንሳት መሻረከተን እት ኩሉ መጃላት እግል ለአዚዳ እበ ሀላ አብካት እንደ ትነፈዐየ ህዬ፣ እት ድራሰት አካዳምየት ወተእሂል ምህናት እንደ ረከዘያ መቅደረተን እግል ለአደቅበ አትፋቀደት። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት በሐር ቀያሕ ሰይድ ሰመረ ገብረመድህን ህዬ፣ ንዳል ኤርትርያይት አዋልድ አንሳት ክፋል ናይላ ንዳል ሸዕብ ኤርትርያ እግል እስትቅላል ለወደዩ ክምሰል ዐለ ዲብ ሸርሕ፣ ለትሳዌት መሻረከተን ለለአክደ እታ ሌጠ እንደ ኢገብእ፣ አክል ሕድ ለከስበ እተ አርደት ጣፍሐትመ ክምሰል ህሌት ሸርሐ። ሙዲር መዲነት ዐሰብ አሰይድ ተስፋይ ዘርአ እብ ተረቱ፣ ሻባት አዋልድ ለሓልፈ ታሪክ ወስሙድ ፈራሰተን እብ ዋጅብ እንደ ወርሰያ እት አግማም ለልትዐደ ናይ ኖሰን ታሪክ እት ሸቅያ ዲብ ልትረአ ሐበን ክምሰልቱ አፍሀማ። እት ደንጎባ ምን ሳምናይ አስክ 11 ፈስል ለደርሰ ደረሰ ፈዳብያት ጀዋዝ ተሀይበ። እሊ ክእነ ዲብ ሀላ ለመናሰበት እት ሙዴርያት እቅሊም ግብለት በሐር ቀያሕመ እብ ሕድ ለሸብህ ገበይ ክምሰል ተዓየደት ወካይል ኤሪና ሐበረው። እት እቅሊም ግብለት 8 ማርስ እድንያይት አምዕል አዋልድ አንሳት እብ ደረጀት እቅሊም እት መዲነት ሰገነይቲ እብ ነያረት ዘከረት። እተ ቃይድ ቃዕደት ምግብ ብሪጋደር ጀነራል ተክለ ክፍላይ ወሓክም እቅሊም ግብለት አሰይድ ሀብተአብ ተስፋጽዮን ለልትረከበቶም ሰብ ሰልጠት ሕኩመት ወወካይል ሸዐብ ለሐድረው እቱ እሕትፋል፣ ረኢሰት ማሕበር ወጠን አዋልድ አንሳት ኤርትርያ እቅሊም ግብለት አሰይዳ ሰናይት አፈወርቂ፣ ለሐልፈ ሄራርና ስርጉል ወዳምን ለወደዩ ስቡል ወቀይና ወደሚርናቱ ሐቆ ለተበ ወጠንያይ በርናምጅ ዐማር እብሊ ሰዋልፍ እሊ ፈዓልየቱ እግል ልትአከድ ላኬት። እት መጃል ተዕሊም ብጽሕት ለህሌት ለተአትናይት መሻረከት ወበቃዐት አዋልድ አንሳት እበ ዎሮት እንክር፣ እት ወርከዮት ዐዋዲ ዴራይ ወርኩብ ለሀላ ዐውቴታት እበ ብዕድ እንክር፣ ዝያድ መስኡልየት ለለአጸውር ክምሰልቱ ሸርሐት። ሓክም እቅሊም ግብለት አሰይድ ሀብተአብ ተስፋጽዮን ህዬኒ፣ ዶር አዋልድ አንሳት እት ወጠንያይ በርናምጅ እግል ሊዚድ ክምሰልሁመ መሻረከተን እት መጃል ተዕሊም፣ ታእሂል ምህናት ወብዕድ መጃላት እግል ሊዚድ ለከስሰን አጅህዘት ሕኩመት ወጀበት ዝያድ መትሐሳር እንዴ ሀበያ እግል ልክደማ ትፋና። እተ መናሰበት ከሊመት ደጉፍ ለአስመዐት ጀሀት፣ እብ መትሰባል ለተአከደት መሳዋት አዋልድ አንሳት ኤርትርያ ወጠንያይ ሐበና ክምሰልቱ ሸርሐው። እተ እሕትፋል ዲባ ለሐልፈ 10 ሰነት ድራሰት ንቃጥ ውቁል ለሰጀለያ መሰል ሰኔት ላተን ደረሰ 11 ፈስል ጃእዘት ነስአ ዲበለያ፣ ፍርቀት ዓዳት ቃዕደት ምግብ ህዬኒ ምስተንክር ወዶር ኤርትርየት ወለት አንሳት ለሸርሕ በርናምጅ ቀደመያ። ስካን ምዴርየት ሻምበቆ እብ መናሰበት 8 ማርስ እት ድዋራቶም እት በርናምጅ ዐማር ፍሩራም እግል ለህለው ቅዋት ድፋዕ ቃዕደት ምውዳቅ ጸሓይ በርናምጅ ፋግዖት ወነዘመው። እታ ሜርሐት ድያናት ወሰብ ገጽ ለሐድረው እተ መናሰበት ቃይድ ቃዕደት ምውዳቅ ጸሓይ ብሪጋደር ጀነራል ኢዮብ ፍሳሄ፣ ኤርትርየት ወለት አንሳይት ዔማት ኩሉ ስሙድ ወፈራሰት ክምሰልታ እት ለሐብር ልእከት አሰናይ ሸርሐ። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ እብ ተረቱ፣ 8 ማርስ ምስል ፈራሰት ቅዋት ድፋዕ ኤርትርያ እት ተዓይዳ መዕነት ፍንቲት ክምሰል በ ዲብ ሸርሕ፣ ሓለት አዋልድ አንሳት እግል ትትሓየስ ወመሻረከተን እት ኩሉ መጃላት እግል ቲዚድ ወለትሰተተ በርናምጅ ዐማር እግል ልትዓወት እዳረት እቅሊም ድለ ምና ልትጠለብ ሰዳይት እግል ቲዴ ለህሌት እግለ ንየት አከዳ። ሙዲር ሙዲርየት ሻምበቆ አሰይድ ካሕሳይ አስራት ህዬኒ፣ ኤርትርየት እት ንዳል ተሕሪር ሕፍዘት ስያደት ወብናእ ወጠን ለወዴቱ ዶር ፍንቱይ ወታሪካይ ምዕራፍ ናይ ፈራሰት ክምሰልቱ ዲብ ለሐብር፣ ሸዐብ ሙዲርየት ሻምበቆ ለነስአያ መባደረት እግላ ሐመዳ። ረኢሰት ማሕበር ወጠን አዋልድ አንሳት ኤርትርያ እቅሊም ጋሽ በርካ አሰይዳ ይሕደጋ ዮሃንስ እብ ተረታ፣ ልታኬና ለሀላ ዋስዕ ወጠንያይ በርናምጅ ዐማር እግል ልትዓወት ክም ዲማ እብ ፈዛዐት ዛይደት መትነዛም ድቁብ ወመትሰባል እግል ልትሸቄ አትፋቀደት። እት ሙዲርየት ሻምበቆ እት በርናምጅ ዐማር ለአትፈረረው ቅዋት ድፋዕ ቃዕደት ምውዳቅ ጸሓይ እንዳ ወከለ ከሊመት ለአስመዐ ኮሎኔል አድሓኖም መሓሪ ህዬ፣ ኤርትርየት ወለት አንሳይት እብ እስትሽሃድ ለአከደቱ መሳልሕ እግል ልትሐፈዝ ወልድመቅ ዝያድ ተርኪዝ እተ ሐዲስ ግም እግል ልግበእ ትፋና። ለእሕትፋል ፍርቀት ዓዳት ሴቲት ናይ ክፈል ዴሽ 21 እበ ለቀደመቱ ጽበጥ ፈን እቡ ናይር ዐላ። ወጠንያይ እምትሓን ካልኣይት ደረጀት ምን ዮም 13 አስክ 18 ማርስ እግል ልትሀየብ ቱ። ታምም ጽበጡ ምን ሓምድ አቡበከር። ወጠንያይ እምትሓን ካልኣይት ደረጀት ምን 13 አስክ 18 ማርስ እት ኩለ ለዓድ ወእት ርያድ ወጀደ ስዑድያ እግል ልትሀየብ ክምቱ፣ እት ወጠንያይ መዕሀድ ሙአሰሳት ተዕሊም ወብሑስ ውቁል ሙዲረት መርከዝ ጌማም ደክቶረት ብስራት ገብሩ ሸርሐት። እግል ኤሪና እተ ሀበተ ሐብሬ ደክቶረት ብስራት፣ እትሊ 12 መጃል ተዕሊም ለሸምል ወእት 10 መርከዝ ለልትሀየብ ወጠንያይ እምትሓን፣ 14,375 ደረሳይ እግል ልሻርኮ እቱ ክምቱ፣ 40.1 ምእታይት አዋልድ ክምተን ወደሐት። ናይ ዮም ዓመት ለለአምትሕኖ 78 ምእታይት እብ ገበይ ርትብት እሳወ ወመዳርስ ቴክኒክ ደርሶ ለዐለው ክምቶም እሸርሕ፣ እብ ፍንቱይ እብ በርናምጅ ተዕሊም እግል ዐባዪ 12 ፈስል ለአትመመየ 139 ደረሰ ክምሰል ሀለየ፣ ወእት መራክዝ አስመራ፣ አፍዓበት፣ ናቅፋ፣ ደቀምሐረ ወዐድ ተከሌዛን ክምሰል ለአምትሕናመ እብ ተውሳክ ሐበረት። እምበል እሊ፣ እብ ድግማን እምትሓን ለወዱ 213 እት እምባት ካላ ክምሰል ሀለው ወደሐት። እት ደንጎባ ደክቶረት ብስራት፣ ወጠንያይ እምትሓን ምነ ዐለው እቱ ደረጀት እት ለትወቀለት ደረጀት ለልትዐደው እቱ በርናምጅ ክምቱ እሸሬ፣ ደረሰ እሊ እንደ ፈህመው መዳሊቶም እግል ለአክዶ፣ ክምሰሌሁመ ፋግር ለሀላ መምርሕ እብ ዋጅብ እንደ ተበዐው ወእንደ ኢልሻቀሎ እብ ተርኪዝ እግል ልሽቀው ጎማ ተሀበት። እት ከደማት ተዕሊም ለልትሐዘ ተቅይር እግል ልምጸእ፣ በቃዐት ሙደርሲን እግል ትትወቀል ለገብእ ፊራሮ እግል ልትደቀብ መስኡል ፈርዕ ውዛረት ተዕሊም እቅሊም ዐንሰበ ኡስታዝ ክፍላይ ዐንደሚካኤል አትፋቀዳ። እት ዮም 3 ማርስ እት ሐጋት ለትከሰተት ናዲ ሙደርሲን እግል ልድሐር እተ ለገብአት መናሰበት፣ ኡስታዝ ክፍላይ አሳስ ደረሳይት ሙደርስ ሰበት ለአተርክዝ፣ ዐቦት ላኪን እብ ተዕሊም ሰበት ልትአከድ፣ ሙደርሲን እግል ምህነቶም ሕሽመት እንደ ሀበው፣ መጃግረት ደረሰ እግል ለአፍሩ እብ መትሰባል እግል ልክደሞ ክምሰል ወጅብ አፍሀማ። ረኢስ መሕበር ሙደርሲን ኤርትርያ ኡስታዝ ስምኦን መሓሪ እብ ተረቱ፣ ሙደርሲን አግማም ለወጀሆ ሰበት ቶም፣ ተጃርብ እግል ልትባደሎ፣ እት ዐቦት ተዕሊም መትሐሳር እግል ሊደው ትፋና። ናዲ ሙደርሲን ሐጋት፣ መክተበት፣ ካፍቴርየት ወዴዋን ጋሻ ሸምል። ሓይሳም መተቅብለትና ዲብ አክባር ካርጅ እግል ንትዓደ። ሐሽም ሙሰለሕ ADF እት ዮም 8 ማርስ እት ቅብለታይ ጅምሁርየት ኮንጎ እበ ለአጅረዩ ህጁም እብ ሑዱ አርበዓ መደኒን ክምሰል ትቀተለው ዔማታት አክባር ሸርሐ። እበ ጀረ ህጁም ብዝሓም አንፋር ሕኩራም ክምሰል ህለው ለሐበረው ሰብ መዝ፣ አብያት ብዙሕመ ክምሰል ደመረ ሐበረው። ለእት ክፍለት ሰነት 1970ታት እት ምፍጋር ጸሓይ እቅሊም ቅብለት ኪሹ ለልትረከብ ሐሽም እርሃብ ሕድ ለሸብህ ህጁማት ለአጀረ ክምሰል ጸንሐ ልትአመር። ቃደት ጄሽ ሕኩመት ጅምሁርየት ኮንጎ እግል ህጁም እንደ ሰቀው፣ ድድ ለሐሽም ለገብእ ዐመልያት እግል ልትደቀብ ክምሰልቱመ ሸርሐም ህለው። ለሐሽም ሙሰለሕ ምን ሰነት 2021 እት ኡጋንዳ ሕድ ለሸብህ ህጁም ሐቆ ለአጅራ፣ ጄሽ ክልኢተን ለድወል እት እቅሊም ቅብለት ኪሹ ወኢቱሪ ናይ ሕበር ፊራሮ ዐስከርያትመ ክምሰል አንበተው፣ አስክ እላ ላኪን ለትረከበ ዐውቴ ክምሰል ኢሀላቱ ለልትሸራሕ። ዕላቀት ዐስከርየት ምስል ድወል ምውዳቅ ጸሓይ ተአደቅብ ለህሌት አውስትራልያ፣ ኒውክሌር እግል ልትወተድ እተን ለቀድረ ሐምስ ሳብ ማሪናት ምን አሜሪካ እግል ትዛበ ክምሰልቱ ሐበረት። ለስታት እት ቀበት ሰቡዕ ሰነት ፈዓል ክምሰል ገብእ ቱ ልትሸረሕ ለሀላ። አውስትራልያ ለትጠወረ ሳብ ማሪን እግል ትምለክ ለለቀድራ እትፋቅ ምን እት ሰነት 2021 ምን አሜሪካ ወብሪጣንያ ክምሰል ዛቤት ተቃሪር ለሐብሮ። አውስትራልያ ለተሐሩካት መቅደረት ዐስከርየታ እግል ተአደቅብ ክምሰል ትትሸረሕ ምንመ ህሌት፣ ሚዛን ቅወት መንጠቀት ኤስያ ፓሲፊክ ለለአከ ክምሰልቱ መሐልሊን ሸርሖ። ምን ሐረስ እሊ ህዬ፣ ቻይና እግል እሊ ስታት ሐዲስ ናይ አውስትራልያ እብ ደቅብ እግል ተዓርዱ ክምሰል ትቀድር ወግም መተቅብለት ሀላ። ቻይና ወሩስያ ለብእተን ድወል እግል አውስትራልያ ምስል አሜሪካ ወብሪጣንያ ለፈረመቱ እትፋቅ ናይ አምን ለዓርዳሁ ክምሰል ጸንሐ ልትዘከር። ትርክ ወኢራን እት ኩሉ መጃላት ዕላቀተን እግል ለአደቅበ ክምሰል ከድመ አተፈቀያ። ለእትፋቅ ውዘራእ ካርጅየት ክልኢተን ለዐዶታት እት ዮም 8 ማርስ እት አንቃራ እተ ወደው ህድግቱ ለትበጽሐ። ክልኢተን ለድወል እት ዐቦት እቅትሳድ እብ ዓመት አደቀቦት መትባዳል ተጃረት እቱ ሄኒ እብ ፍንቱይ እግል ልትሳደያ ክምሰልቱ ዲበ ህድግ ትሸርሐ። እምበል እሊ፣ ቱርክያ ወኢራን እት አድመኖት አምን አግደ ሄኒ እት ንዳል ድድ እርሃብ እብ ሕበር ክምሰል ከድመ እት እሙራት ህለያ። ውዘራእ ካርጅየት ትርክ ወኢራን እት ቀድየት ሱርያ ክምሰልሁመ እስራኤል እታ መንጠቀት ወድዩ እብ ህሌት ክሱስ ጻብኢት ወአምን ክምሰል ሀድገውመ ትሸርሐ። እሊ ክእነ እት ሀላ፣ ኢራን እት ብናእ ናይላ እት ሐልፋ ወርሕ ፌብራይር ትርክ ወሱርያ ሳድፍ ለጸንሐ አርዐዳይ ምድር ለትወድዩ ደጉፍ ክምሰል ተአዘይዱ ሐበረት። ከግድም ሓይሳም ወሓይሳት መተቅብለትና መታብዓትኩም ዲብ ሐምድ እግል እለ ሰዓት ለዱልያሙ ለዐልና አክባር ቀበት ዐድ ወካርጅ ዲብላ ታም ሀላ። ርእስ አክባር እንደ ቀራእኮ እግል እሳረሕ ምንኩም። ኩልየት ሕክምና ወዕሉም ዓፍየት ኦሮታ ድራሰት ሐቆ መድሐራት አንበተት። እት እቅሊም ግብለት በሐር ቀያሕ 8 ማርስ እብ ነያረት ዘከረት። ወጠንያይ እምትሓን ካልኣይ ደረጀት ምን ዮም 13 እስክ 18 ማርስ እግል ልትሀየብ ቱ። ዲብ ኮንጎ እበ ጀረ ህጁም አርበዕ መደኒን ቀተለው። አውስትራልያ ምን አሜሪካ ሳብዕ ማሪናት እግል ትዛቤ ቱ። ቱርክያ ወኢራን እት ኩሉ መጃላት ዕላቀተን እግል ለአዚዳ ትፋህመያ። ደሐን መዮ።